အားလုံးသာလီစွာပါ။ ကျွန်တော်တို့ ရခိုင်အစီအစဉ်ကနေ ကြိုဆိုပါရစေ။ ဒီအစီအစဉ်ကို နရိန္ဒြာသတင်းဌာနကနေ တင်ဆက်ပေးနီစွာပါ။ စစ်တွေမြို့ပေါ်မှာရှိဝေ ရခိုင်ရွာတိက အိမ်တိကို စစ်ကောင်စီက ဖြိုဖျက်ရောင်းချပြီးရေနောက် လက်ရှိမှာတော့ခါ ခရံဝန်းအထဲမှာရှိဝေ အပေါင်မှန်သမျှတိကို အကျဉ်းသားတိနဲ့ ခွဲခိုင်းပြီးကေ ယူဆောင်နေပါရေ။ တိုက်ပွဲပြင်းထန်စွာ ဖြစ်ပွားနေရေ ရခိုင်ပြည် ကျောက်ဖြူမြို့နယ်မှာ လက်နက်ကြီးကျည်စ ထိမှန်ရေအတွက်ကြောင့် စစ်ကောင်စီဘက်က ခြောက်ယောက် ဒဏ်ရာရရှိလာရေလို့ သိရပါရေ။ ရခိုင်လူမျိုးတိကို စစ်ကောင်စီက စိစစ်မှုတိ လုပ်ဆောင်နေစွာရေ စေတနာမမှန်ရေအတွက်ကြောင့် သတိထားရဖို့လို့ ရခိုင်နိုင်ငံရေးသမားတိက တိုက်တွန်းလိုက်တယ်ဆိုရေ သတင်းတိအပြင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကျွင်းအေးမြတ်ခိုင်က တင်ဆက်ပေးလာဖို့ ဖြစ်ပါရေ။ စစ်တွေမြို့ပေါ်မှာရှိဝေ ရခိုင်ရွာတိက အိမ်တိကို စစ်ကောင်စီက ဖြိုဖျက်ရောင်းချပြီးရေနောက် လက်ရှိမှာတော့ခါ ခရံဝန်းအထဲမှာရှိဝေ အပေါင်မှန်သမျှတိကို အကျဉ်းသားတိနဲ့ ခွဲခိုင်းပြီးကေ ယူဆောင်နေပါရေ။ စစ်ကောင်စီကြောင့် ရခိုင်ပြည်မြို့တော် စစ်တွေမြို့ပေါ်မှာ တည်ရှိရေ ရခိုင်ကျေးရွာတိက ကျေးရွာသားတိကို တိုက်ပွဲအကြောင်းပြပါနာ ကျေးရွာကနေ နှင်ထုတ်ထားပြီးကေ ကျန်ရှိနေရေ နေအိမ်တိကို ဖြိုဖျက်ရောင်းချပြီးကေနောက် အခုတခါ နေအိမ်ခန်းဝန်းအတွင်းက အပေါင်ဟူသမျှကို ပြီးခါရေ ဧပြီလအတွင်းက ခွဲပါနာ ယူနီစွာလည်း ဖြစ်ပါရေ။ အခုပါ အကျဉ်းသားတိနဲ့ အပေါင်တိကို ခွဲပါနာ ထောင်အဖြစ် ထုတ်နီစွာရေ စစ်တွေအကျဉ်းထောင်အတွက်လား စစ်တပ်အတွက်လားဆိုစွာကို မသိရသေးလို့ နာမည်မဖော်လိုရေ ကျေးရွာသားတယောက်က ပြောပါရေ။ သူ့အသံကို လုံခြုံရေးအရ သံအစားထိုး ဖျက်ပစ်ထားပါရေ။ ရွာကို ခုလို ခိခိက မရစွာ အခုက ဖျားစွာ အိမ်တိက မရှိပြီလေ။ ယင်းက အိမ်ထဲမှာရှိရေ အပေါင်တိပါရေ အပေါင်တိ နောက်ထပ် ထောင်အဖြစ် သုံးရစွာ အပေါင်တိအားလုံးကို ခွဲပါနာ ယူစွာ ထောင်သားတိနဲ့ ခွဲပါနာ ယူနီစွာ။ စစ်တွေမြို့စွာ စစ်ကောင်စီ အုပ်ချုပ်ရေးယန္တရား ရှိသေးရေ မြို့တစ်ခုဖြစ်ပြီးကေ အခုပိုင် ဥပဒေမဲ့ လုပ်ရပ်တိအတွက် ကောင်းကောင်းကြီး စိတ်မကောင်းဖြစ်ရရေလို့ နောက်ထပ် ကျေးရွာသားတယောက်က ပြောပါရေ။ သူ့အသံကို လုံခြုံရေးအရ အသံအစားထိုး ဖျက်ပစ်ထားပါရေ။ ကျွန်တော်တို့ ရွာသားတိက သတိရှိခိုးပြီးကေ ကဲပါရေ။ ရွာနားမှာလည်း စစ်သားတိ ရှိရေဆိုက ယင်းကောင်တိက အမြဲတမ်း မွန်းနေကေစွာ ဒီတူကေတော့ မလွယ်လေ။ အခု အပေါင်တိကို ခွဲပလိုက်ဆိုက ရွာဆိုတော့ မရှိပြီ။ ဟိုမှာ ကမ်းပေါ်ရွာသားကိုဆိုကေ အပေါင်တိ အများကြီးနဲ့ အုပ်နီစွာလေ။ အခုက ဟောင်းလောင်းပြန် ဖြစ်လာပြီ။ အိမ်တော်မှာက အပေါင်တိပါ ခွဲပါနာ ယူနီကေစွာ အင်းတိကို ရွာကလူတိက မရောင်ကေ ရောင်ကေကေဖို့။ လက်ရှိ အကျဉ်းသားတိနဲ့ အပေါင်တိကို ခွဲခံနေရရေ ကျေးရွာတိမှာ စစ်တွေမြို့ ဆည်ရကျချောင်းတစ်ဖက်ကမ်းက ကျေးတောအုပ်စုထဲက ရွှေပြည်သာကျေးတောရွာမှာ ကျေးတောပိုက်ဆိုင်နဲ့ မိုးငယ်အုပ်စုက ကမ်းပေါ်ရွာဟောင်း ကမ်းပေါ်ရွာသစ်နဲ့ သုံးဆည်ရွာကျေးရွာ ဖြစ်ပါရေ။ ယင်းကျေးရွာက ကျေးရွာသားတိစွာ စစ်ကောင်စီ အတင်းအဓမ္မ နှင်ထုတ်ခံလိုက်ရစွာကြောင့် 2024 ခုနှစ် စက်တင်ဘာလ ဒုတိယပတ်မှာ ရွာကို စွန့်ခွာခဲ့ရပြီးကေ စစ်တွေမြို့ထဲက ဘုန်းကြီးကျောင်းတိမှာ ဖြစ်သလို နေထိုင်နေကြရပါရေ။ စစ်ကောင်စီစွာ စစ်တွေကို အာရက္ခတပ်တော် AA ဝင်တိုက်ခိုက်လာဖို့ဆိုကေ အကြောင်းပြပါနာ စစ်တွေမြို့ပေါ် ပတ်ပတ်လည်မှာရှိရေ ရခိုင်ကျေးရွာတိက ကျေးရွာသားတိကို အတင်းနှင်ထုတ်ပြီးကေ စစ်တပ်က ဝင်ရောက်နေရာယူပါနာ အခိုင်အမာ တပ်စွဲထားပြီးကေနောက် အိမ်တိကို တအိမ်ပြီးတအိမ် ဖြိုဖျက်ရောင်းချခဲ့ရေလို့ သိရပါရေ။ စစ်ကောင်စီစွာ ပြည်သူတိ အိုးအိမ်စည်းစိမ်တိကို ကာကွယ်ရဖို့အစား မွေးမြူရေးစရိုက်နဲ့ ပြည်သူပိုင် နေအိမ်တိကို ဖြိုဖျက်ရောင်းချရေအပြင် ပြည်သူတိ နေအိမ်ခန်းဝန်းအတွင်းမှာ ရှိနေရေ အပေါင်တိ ရွာထဲမှာ ရှိနေရေ အပေါင်တိကိုပါ ခွဲပါနာ ယူနီစွာရေ လုံးဝ မလုပ်သင့် မလုပ်ထိုက်ရေ လုပ်ရပ်ဖြစ်တယ်လို့ ကျေးရွာသားတိက ပြောဆိုခဲ့ပါရေ။ ကျွန်တော် ချောမောဇင်ပါ။ တိုက်ပွဲပြင်းထန်စွာ ဖြစ်ပွားနေရေ ရခိုင်ပြည် ကျောက်ဖြူမြို့နယ်မှာ လက်နက်ကြီးကျည်စ ထိမှန်ရေအတွက်ကြောင့် စစ်ကောင်စီဘက်က ခြောက်ယောက် ဒဏ်ရာရရှိလာရေလို့ သိရပါရေ။ ကျောက်ဖြူမြို့နယ် ဂုံးရွှင်တိုက်နယ် မလာကျွန်းဧရိယာအထဲက စစ်ကောင်စီတပ်စွဲပါနာ နေထိုင်ရေ တရုတ်စက်ရုံစီမံကိန်းကြီး ရှိရေနေရာကို အခုရက်ပိုင်းအတွင်း အာရက္ခတပ်တော် AA က လက်နက်ကြီးကျည်နဲ့ ပစ်ခတ်ခဲ့ရေလို့ သိရပါရေ။ ယင်းပိုင် ပစ်ခတ်မှုကြောင့် လက်နက်ကြီးကျည်စ ထိမှန်လို့ စစ်ကောင်စီဘက်က ဒုတပ်ရင်းမှူးအဆင့် ဗိုလ်မှူးတစ်ယောက်နဲ့ နောက်ထပ် တပ်ဖွဲ့ဝင် ငါးယောက် စုစုပေါင်း ခြောက်ယောက်ကိုစွာ ဒဏ်ရာရရှိလာရေလို့ စစ်ကောင်စီနဲ့ နီးစပ်တေ မြေပြင်စစ်ရေးသတင်းရင်းမြစ်တစ်ယောက်က နရိန္ဒြာကို ပြောပါရေ။ ယပရိကေ တရုတ်နည်းပညာရှင် တရုတ်စစ်သားတစ်ယောက်လည်း လက်နက်ကြီးကျည်စ ထိမှန်ရေအတွက် ဒဏ်ရာရရှိလာရေလို့လည်း သတင်းတိ ထွက်ပေါ်နေပါရေ။ ဒဏ်ရာရရှိလာရေ လူတိကို ကျောက်ဖြူမြို့ထဲက ဆေးရုံမှာ အရေးပေါ် ဆေးကုသမှုခံယူဖို့ ခေါ်ဆောင်လာရေလို့လည်း ကျောက်ဖြူဒေသခံတစ်ယောက်က ပြောပါရေ။ ယပရိကေ ပြီးခါရေ မေလ 26 ရက်နေ့က ကျောက်ဖြူ စစ်မြေပြင်မှာ အာရက္ခတပ်တော် AA စနိုက်ပါတပ်ဖွဲ့၏ လက်ချက်နဲ့ တပ်မ 11 ခရံယာန်တပ်မ ဌာနချုပ် နည်းဗျူဟာမှူး ဗိုလ်မှူးချုပ် ကျော်မျိုးအောင်စွာ နောက်ထပ် ဗိုလ်ကြီးတစ်ယောက်နဲ့အတူ ကျည်ထိမှန်ပါနာ သေဆုံးလာရေလို့ သိရပါရေ။ မလာကျွန်းရွာနှင့် ဧရိယာတစ်ဝိုက်က တရုတ်လျှပ်စစ် ဖြန့်ဖြူးရေး ဓာတ်အားပေးနှင့် စွမ်းပေးစက်ရုံ OGD အပါအဝင် တရုတ်စက်ရုံတိ ရှိရေ နေရာအားလုံးမှာ စစ်ကောင်စီက တပ်စွဲနေထိုင်ပနာ် AA ရှိရေ နေရာတိကို စစ်ကြောင်းထိုးစွာတိကြောင့် တိုက်ပွဲတိ ဖြစ်ပွားနေစွာ ဖြစ်တယ်လို့ မြေပြင်ဒေသခံတိက ပြောခဲ့ပါရေ။ AA နှင့် ပြင်းပြင်းထန်ထန် ဖြစ်ပွားလာနေရေ တိုက်ပွဲတိအတွင်းမှာ တရုတ်စစ်သား 20 လောက်စွာလည်း ဒရုန်းတိကို သူတို့ကိုယ်တိုင် မောင်းနှင်ထိန်းချုပ်ပြီးကေ စစ်ကောင်စီဘက်ကနေ ဝင်ရောက်တိုက်ခိုက်ပေးနေရေလို့ သတင်းတိလည်း ထွက်ပေါ်နေပါရေ။ ရခိုင်ပြည်မှာ အခုရက်ပိုင်းအတွင်း မိုးသက်လေပြင်းတိ ကျရောက်မှုကြောင့် အမ်းနှင့် ကျောက်ဖြူမြို့နယ်က စစ်ဘေးရှောင်တိမှာ အမိုးအကာ လုံလောက်မှုမရှိလို့ အမိုးအကာနှင့် အရေးပေါ်အကူအညီတိ လိုအပ်နေပါရေ။ အမ်းမြို့နယ်က စစ်ဘေးရှောင်တိစွာ တောတောင်တိမှာ တာလပတ်စာတိနှင့် မိုးကာပနာ် နေထိုင်နေရရေ အတွက်ကြောင့် ပြီးခဲ့ရေ မေလ 27 ရက်နေ့က စတင်ပနာ် နေ့စဉ်ရက်ဆက် မိုးသည်းထန်စွာ ရွာသွန်းပြီးကေ လေပြင်းတိ တိုက်ခတ်နေရေ အတွက်ကြောင့် အမိုးအကာတိ ပြိုပျက်ပနာ် အခက်အခဲတိ ရောက်နေခဲ့ရရေလို့လည်း အမ်းမြို့ခံ စစ်ဘေးရှောင် အမျိုးသမီးတစ်ယောက်က ပြောပါရေ။ အမ်းမြို့နယ်တစ်ခုလုံးကို အာရက္ခတပ်တော် AA က ပြီးခဲ့ရေ 2024 ခုနှစ် ဒီဇင်ဘာ 20 ရက်နေ့မှာ သိမ်းပိုက်နိုင်ခစွာ ဖြစ်ပါရေ။ ယပြီးကေ မေလအတွင်း ကျောက်ဖြူမြို့နယ်မှာ ဖြစ်ပွားခဲ့ရေ တိုက်ပွဲတိကြောင့် အိုးအိမ်စွန့်ခွာလာခဲ့တဲ့ ဒေသခံတိစွာလည်း စားနပ်ရိက္ခာနှင့် အမိုးအကာတိ လိုအပ်နေရေလို့ ကျောက်ဖြူဒေသခံ စစ်ဘေးရှောင် အမျိုးသမီးတစ်ယောက်က ပြောပါရေ။ လက်ရှိ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က လတ်တလော စားနပ်ရိက္ခာနှင့် အမိုးအကာတချို့ ကူညီပေးနေကေလည်း တိုးလာနေရေ စစ်ဘေးရှောင်ဦးရေအတွက် မလုံလောက်တဲ့အတွက်ကြောင့် အရေးပေါ်အကူအညီတိ လိုအပ်နေရေလို့ စစ်ဘေးရှောင်အရေး ကူညီပေးနေရေ လူတိက ပြောခဲ့ပါရေ။ လက်ရှိမှာ ဘင်္ဂလားပင်လယ်အော်မှာ ဖြစ်ပွားလာနေရေ ကောင်းရေမုန်တိုင်းငယ်၏ အရှိန်ကြောင့် မေလ 27 ရက်နေ့ကနေ 30 ရက်နေ့အထိ ရခိုင်ပြည်အတွင်း မိုးသည်းထန်စွာ အဆက်မပြတ် ရွာသွန်းနေရေ အတွက်ကြောင့် စစ်ဘေးရှောင်တိစွာ အမိုးအကာတိနှင့် စားနပ်ရိက္ခာတိကို အရေးတကြီး လိုအပ်နေစွာ ဖြစ်ပါရေ။ AA ထိန်းချုပ်ထားရေ နယ်မြေတိနှင့် စစ်ကောင်စီ ထိန်းချုပ်ထားဆဲ ဖြစ်တဲ့ နေရာတိမှာ စစ်ဘေးရှောင် စုစုပေါင်း 650,000 လောက်အထိ ရှိနိုင်ရေလို့ ခန့်မှန်းထားခဲ့ပါရေ။ ရခိုင်ပြည်မြို့တော် စစ်တွေစွာ လက်ရှိအချိန်အထိ စစ်ကောင်စီ အုပ်ချုပ်ရေး ရှိနေသင့်ကေလည်း မြို့ထဲမှာလည်း ရဲနှင့် စစ်သားအင်အား အများအပြားနှင့် လုံခြုံရေးတိ တိုးမြှင့်ချထားမှုတိ ရှိကေလည်း မျက်နှာဖုံးစွပ်ထားရေ လူတချို့က အိမ်တိကို အနုကြမ်းစီး ဓားပြတိုက်မှုတိ ရှိနေပါရေ။ ပြီးခဲ့ရေ မေလ 28 ရက်နေ့က ဖြစ်ပွားခစွာ ဖြစ်ပြီးကေ တခြားရပ်ကွက်တချို့မှာလည်း မျက်နှာဖုံးစွပ်ထားရေ လူတစု၏ အနုကြမ်းစီးမှု၊ ဓားပြတိုက်မှုတိနှင့် အိမ်ဖောက်ထွင်း ခိုးယူမှုတိကို ခံနေခဲ့ရရေလို့ လုံခြုံရေးအရ အမည်မဖော်လိုရေ စစ်တွေမြို့ခံ အမျိုးသမီးတစ်ယောက်က နရင်ဇေယျာကို ပြောပါရေ။ စစ်တွေမြို့မှာ ဒေသခံပြည်သူတိ စားဝတ်နေရေး ကျပ်တည်းပနာ် ဒုက္ခမျိုးစုံနှင့် ကြုံတွေ့နေခဲ့ရရေ အချိန် တရားဥပဒေစိုးမိုးရေး ကင်းမဲ့နေရေ အတွက်ကြောင့် သတိထားနေထိုင်ခဲ့ဖို့ လိုအပ်တယ်လို့လည်း စစ်တွေမြို့ခံ လူကြီးတစ်ယောက်က နရင်ဇေယျာကို ပြောပါရေ။ စစ်တွေဒေသခံတချို့စွာ အငတ်ဘေးနှင့် ကြုံတွေ့မှုတိ ရှိနေရေပိုင် မူးယစ်ဆေးဝါး သုံးစွဲရေ လူတိစွာလည်း ပေါများလာနေပနာ် စစ်ကောင်စီလက်အောက်ခံ ရဲတိကို တိုင်ကြားလို့ရှိကေလည်း တစ်ခုလည်း မထူးလို့ စစ်တွေဒေသခံတိက ပြောပါရေ။ ရန်ကုန်ရောက် ရခိုင်လူမျိုးတိကို စစ်ကောင်စီက စည်းရုံးမှုတိ ပြုလုပ်နေစွာရေ စေတနာမမှန်ရေ အတွက်ကြောင့် သတိထားရဖို့လို့ ရခိုင်နိုင်ငံရေးသမားတိက တိုက်တွန်းလိုက်ပါရေ။ ရခိုင်အမျိုးသားအဖွဲ့ချုပ် အာရက္ခတပ်တော် ULA/AA က ပြီးခဲ့ရေ မေလ 22 ရက်နေ့မှာ ပြည်သူစစ်မှုထမ်းဥပဒေကို ပြဌာန်းပြီးကေ ရခိုင်ပြည်ပြင်ပကို ထွက်ခွာဖို့ ကြိုးစားအားထုတ်နေရေ လူတိကို စလို့ တားမြစ်လိုက်ပြီးရေနောက် စစ်ကောင်စီက ရန်ကုန်မှာရှိရေ ရခိုင်လူမျိုးတိကို မေလ 24 ရက်နေ့မှာ အခမ်းအနားပြုလုပ်ပနာ် စလို့ စည်းရုံးခစွာ ဖြစ်ပါရေ။ ယွန်းပိုင် စည်းရုံးစွာ နောက်ကွယ်မှာ အယောက်များစွာ ပါရှိနေရေလို့ ရခိုင်ဝါရင့်နိုင်ငံရေးသမား ဦးဖေသန်းက ထောက်ပြပါရေ။ အရေးပေါ်ကာလ ပြဌာန်းချက်၊ စစ်မှုထမ်း ပြဌာန်းချက်တိဟာ ULA/AA ဘက်ကလည်း ထုတ်ပြန်လာတယ်။ ယင်းအချိန်အခါမှာ အကြောင်းမျိုးမျိုးကြောင့်ပေါ့နော်၊ မထမ်းနိုင်ရင် မထမ်းချင်ရင် ပုဂ္ဂိုလ်တိဟာ ပြင်ပဘက်ကို ခိုးလို့ပြီးတော့ ထွက်ကြတိ ဟိန်းပါတယ်။ ယင်းဟာတိကိုလည်းတော့ ပိုလို့ ထွက်ချင်လာအောင်ပါ သူတို့က ကောင်းကောင်းမွန်မွန် ကြိုဆိုရင် ULA ကြေညာချက်အတိုင်း ပြင်ပကိုရောက်ဖို့ ဖမ်းဖို့ ဆီးဖို့ ဒုက္ခပေးဖို့က မဟိန်း။ သူတို့ဘက်က ဒီလူတိအတွက် ကောင်းကောင်းမွန်မွန် ကြိုဆိုပြီးတော့ ကျွေးမွေးပြုစုထားဖို့ဆိုရင် သူတို့ စေတနာပြသပါနော်။ အမှန်ကတော့ ယင်းစေတနာရဲ့နောက်မှာ အရောင်အများကြီး ပါပါတယ်။ ပြီးခဲ့ရေ မေလ 24 ရက်နေ့က စစ်ကောင်စီ ပြန်ကြားရေးဌာန ပြည်ထောင်စုဝန်ကြီး ဦးမောင်မောင်အုန်းနှင့် ရန်ကုန်တိုင်းဒေသကြီး ဝန်ကြီးချုပ် ဦးစိုးသိန်းတို့စွာ ရန်ကုန်တိုင်းဒေသကြီး အစိုးရအဖွဲ့ရုံး မင်္ဂလာခန်းမမှာ ရန်ကုန်မှာရှိရေ ရခိုင်အသင်းအဖွဲ့တိကို ခေါ်ယူပြီးကေ စည်းရုံးမှု ပြုလုပ်ခစွာ ဖြစ်ပါရေ။ ယွန်းပိုင် စည်းရုံးမှု ပြုလုပ်စွာမှာ စစ်ပွဲကြောင့် တိမ်းရှောင်လာရေ ရန်ကုန်ရောက် ရခိုင်တိကိုလည်း စားနပ်ရိက္ခာ 2 လစာ ထောက်ပံ့ပေးဖို့လို့ ဝန်ကြီး ဦးမောင်မောင်အုန်းက မလုံးပြီး ပြောဆိုလာပါရေ။ စစ်ကောင်စီစွို တိုက်ပွဲကြောင့် ဧရာဝတီ ပုသိမ်နန့် မကွေး စရေဒေသတိကို တိုက်ပွဲရှောင်လာရေ ရခိုင်ပြည် တောင်ကုတ် သံတွဲနန့် ဂွမြို့နယ်ရိုတိက ဒေသခံတိကို ဖမ်းဆီးသတ်ပုတ်ပြီးကေ ရန်ကုန်ရောက် ရခိုင်တိကို စားနပ်ရိက္ခာ 2 လစာ ထောက်ပံ့ပီးဖို့လို့ ပြောလိုက်စော်ရေ သံသယဖြစ်စရာ ကောင်းရေလို့ ရခိုင်လူငယ် နိုင်ငံရေးသမား ကိုကောင်းကျော်ဇင်က ပြောပါရေ။ စစ်ကောင်စီက အခု ရခိုင် စစ်ရှောင်တွေကို ထောက်ပံ့မယ်ဆိုတာက ဒီ ULA ရဲ့ ထုတ်ပြန်ချက် နောက်ပိုင်းမှာ ဖြစ်လာတဲ့ ကိစ္စတွေ။ ဒါက သံသယ ဖြစ်ဖို့ ကောင်းတယ်။ ဘာဖြစ်လဲ ဆိုတော့ ဟိုးအရင်တည်းက ဧရာဝတီ ဘက်မှာ စစ်ရှောင်သွားတဲ့ ရခိုင်အုပ်စုတွေ အများကြီး ရှိတာပဲ။ သူတို့ ကျတော့ ဘာ ထောက်ပံ့ကြေး မှ မရဘူးဗျာ။ ကျွန်တော် သိသလောက် ဆိုလို့ရှိရင်။ တကယ်တမ်း ဒီ ယိုးတောင်ကို ဖြတ်ပြီး ကျော်လာတဲ့ လူတွေ ကျတော့ အဖမ်းခံရတာ များတယ်။ ရခိုင်ပြည်တွင်း စစ်ရေးပဋိပက္ခတိ ပြင်းထန်နေရေ အချိန်မှာ ရခိုင်ပြည်သူတိကို ကူညီထောက်ပံ့ပီးစော်တိ မပြုလုပ်ရေအပြင် ဖြတ်လေးဖြတ်ကို ပြုလုပ်ခရေ စစ်ကောင်စီစွို အဂု ရန်ကုန်ရောက် ရခိုင်စစ်ရှောင်တိကို ကူညီထောက်ပံ့ပီးဖို့လို့ ပြောစော်နန့် ပတ်သက်လို့ စဉ်းစားစရာ ဖြစ်နေရေလို့ နိုင်ငံရေး လေ့လာရေ လူတိက ထောက်ပြခဲ့ပါရေ။ ယင်းအပြင် စစ်ကောင်စီက ရန်ကုန်မှာ ရောက်ရှိနေရေ ရခိုင်လူမျိုးတိ အချက်အလက်တိကို ကောက်ယူနိုင်ဖို့အတွက် အဂုပိုင် လုပ်ဆောင်ရစော် ဖြစ်ပြီးကေ လူငယ်တိကို စစ်မှုထမ်း ခေါ်ဆောင်စော်တိနန့် အန္တရာယ် ပြုစော်တိလည်း ဖြစ်လာနိုင်ရေလို့ ရန်ကုန်ရောက် ရခိုင်လူမျိုး တစ်ယောက်က ပြောပါရေ။ ကျွန်တော်တို့ ရခိုင် စကားပုံ ရှိပါတယ်။ ထမင်းစောင့် လေးပါး အန်တု လေးပါး ဆိုဆိုပါတယ်။ လက်ရှိမှာ သူတို့က 2 လစာ ထောက်ပံ့မှု ပေးပြီး ရခိုင်တိ ရှိနေရေ နေရာတိ ကျွန်တော်တို့ စုဆောင်းမလား။ ဆိုတော့ အန္တရာယ် တစ်ခုခု ပြုဖို့ ပါ သူတို့ လိုအပ်တဲ့ နေရာတိမှာ ပိုက်ပိုင်တိက ငှားပဲ သူတို့ ဖမ်းချင်ရင်တော့ ဖမ်းလို့ရအောင် လုပ်ဖို့ ပုံစံမျိုးလို့ ကျွန်တော်ကတော့ မြင်ပါတယ်။ ရခိုင်ပြည်အတွင်း 2023 ခုနှစ် နိုဝင်ဘာလကနေ စလို့ ဖြစ်ပွားခရေ မြို့သိမ်းတိုက်ပွဲတိကြောင့် ရခိုင်ပြည်သူ အများအပြားစွို ရန်ကုန်အပါအဝင် ပြည်မဘက်ကို ထွက်ခွာ တိမ်းရှောင်လာခခဲ့ရပါရေ။ ရန်ကုန်အပါအဝင် ပြည်မဘက်မှာလည်း အိမ်ငှားခတိ ဈေးကြီးစော်၊ အလုပ်အကိုင် မရှိစော်နန့် ကုန်ဈေးနှုန်းတိ မြင့်တက်စော်တိကြောင့် အခက်အခဲတိနန့် ကြုံတွေ့လာရရေအတွက် အဂု နောက်ပိုင်းမှာ ကိုယ့်နေရပ်ကို ပြန်လာရေ လူတိလည်း ရှိလာနေရေလို့ သိရပါရေ။ အကြွယ်မရေ နော်ခင်ပါ။ ဒေတပတ် အကြွယ်ရို နရင်းစရာ သတင်းဌာနက တင်ဆက်တေ ရခိုင်အစီအစဉ် ဒေမှာပင် ပြီးဆုံးပါယဝ်။ အကြွယ်ရို အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မိုးသား 8 နာရီ 45 မိနစ်နန့် မဇ္ဈိမ ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ည 8 နာရီ 30 မိနစ်ရို့မှာ ကြည့်ရှု အားပေးနိုင်ပါရေ။ စောင့်မျှော် ကြည့်ရှု အားပေးခခဲ့တေ မိဘပြည်သူ ညီအစ်ကို မောင်နှမတိ အားလုံးကို ကျေးဇူးအများကြီး တင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ခဲ့ပါမယ်။